ཨབ་རམ་མི་ལོ་99་ཨིན་ཟ་ནེ་ཁོའ་ཡ་ཝ་ཇལ་ཡང་མོལས། ང་ནི་ཀུན་དབང་དཀོན་མཆོག་ཨིན། ང་ཨིད་ཆེས་ཅན་ཞབས་ཏོག་ཞུ་ཨིན། ནོངས་པ་མེད་ཁན་ནི་མི་ཚེ་ཞིག་ཕུད། ཏ་ནེ་ཕར་ལ་ཁྱོ་རང་ང་ཨབ་རམ་མ་ཟེར་ར་ཨབ་ར་ཧམ་ཟེར་ཨིན། ཅིའ་ཟེར་ན་ངས་ཁྱོ་རང་གྱལ་ཁམས་མང་པོའེ་ཕ་མེས་པོ་གྱུར་ཅུག་ཨིན། ངས་ཁྱོ་རང་དང་ང་ཡང་ཁྱོ་རང་ངི་པུར་གྱུད་གུན་ནི་བར་ལ་ཅོ་ཁན་ནི་ཆད་དོན་མི་རབས་ནེ་མི་རབས་ལུས་ཨིན། ཀ་བོ་ང་ཁྱོ་རང་དང་ཁོང་གུན་ནི་དཀོན་མཆོག་ཨིན། དཀོན་མཆོག་གིས་ཨབ་ར་ཧམ་མ་འི་བོའང་མོལས། ཏ་ནེ་ཕར་ལ་ཁྱོ་རང་ངི་ན་མ་ས་རའི་མ་ཟེར་ར་ས་ར་ཟེར་ཨིན། ངས་ཁོའ་ཅིན་ལབས་ཏང་ཨིན། ཏན་ཏན་ངས་ཁྱོ་རང་ང་ཁོ་གྱུད་དེ་བུ་ཚ་ཞིག་ཏང་ཨིན། ཁོ་གྱལ་ཁམས་མང་པོའེ་ཨ་མ་གྱུར་ཨིན། ཡང་ཁོའེ་པུར་གྱུད་གུན་ནི་ཕྲོ་ནེ་གྱལ་པོ་མང་པོ་བིང་ཨིན། ཁོ་སྐྱེ་ཅེས་མ་ཞིག་གྱུར། ཡང་ཨབ་ར་ཧམ་རྒས་ཏེ་ཡོད་ནའང་དཀོན་མཆོག་གི་མོལ་ཁན་ནི་ཏུས་པོའེ་ཀ་ཁོའེ་ན་མ་ས་ར་བུ་ཚ་ཞིག་ཇོར། ཨབ་ར་ཧམ་མིས་ས་ར་སྐྱེ་ཁན་ནི་བུ་ཚའེ་མིང་ང་ཨི་སཱག་ཏགས། ཕྲུ་གུ་ལྡན་ཡང་ཕྲུ་གུའ་པི་པི་ཅས། ཏེན་ན་ཞག་ག་ཨབ་ར་ཧམ་མིས་དྲོན་ཆེན་མོ་ཞིག་ཏངས། ཨིན་ནའང་ཨབ་ར་ཧམ་མི་བུ་ཚ་ཨི་ཇིབ་མ་ཡོག་མོ་ཧེ་གར་ལ་སྐྱེ་ཁན་ཨིས་མ་ཨེལ་ལི་ཨི་སཱག་ག་ཁྲེལ་དགོད་ཏང་ཨིན་ཐོང་པ། ས་རའེ་ཨབ་ར་ཧམ་མ་ཟེརས། འི་ཚེ་ཡོག་བུ་མོ་དང་བུ་ཚའ་ཕིངས་ཏེ་ཡང་ན་ས་ཞིག་ག་ལམ་ཅུག། ངའེ་བུ་ཚ་ཨི་སཱག་ག་ཐོབ་ཅེས་ཅན་ནི་ནོར་སྐལ་བོ་འི་ཚེ་ཡོག་གི་བུ་ཚ་ཉམ་པོ་བགོ་མ་གོས། ཨབ་ར་ཧམ་མ་ཚེར་ཀ་ཧྲན་ཏེ་ཡོངས། ཅིའ་ཟེར་ན་ཨིས་མ་ཨེལ་ཡང་ཁོའེ་བུ་ཚ་ཨིན་པིན། ཨིན་ནའང་དཀོན་མཆོག་གི་ཁོའ་མོལས། ཁྱོ་རང་ངི་བུ་ཚ་དང་ཚེ་ཡོག་ཧེ་གར་རི་ཕིའ་ཚེར་མ་ཚེར། ཁྱོ་རང་ངི་ས་རའེ་ཟེར་ཁན་བོ་ཅོས། ཅིའ་ཟེར་ན་ངའེ་ཁ་ཆད་ཅོ་ཁན་ནང་ཞིན་ཁྱོ་རང་ངི་པུར་གྱུད་གུན་ཨི་སཱག་གྱུད་དེ་འཕེལ་ཨིན། ངའེ་ཚེ་ཡོག་གི་བུ་ཚའང་པུར་གྱུད་མང་པོ་ཏངས་ཏེ་ཁོང་གུན་གྱལ་ཁམས་གྱུར་ཨིན། ཅིའ་ཟེར་ན་ཁོའང་ཁྱོ་རང་ངི་བུ་ཚ་ཨིན་ནོག། ཐོ་རེ་ཟུག་པོ་སྔ་ཏོག་སྔ་མོ་ནེ་ཨབ་ར་ཧམ་མིས་ཧེ་གར་ལ་ཟ་ཅེས་དང་རྐྱལ་པའེ་ནང་ང་ཆུ་སྐངས་ཏེ་ཁོའེ་གྱབ་བ་ཀལས། ཡང་ཕྲུ་གུ་ཉམ་པོ་ཁོ་ལམ་ཅུགས། ཁོང་གུན་སོང་། ཁོང་གུན་བེར་ཤེ་བའེ་རི་སྟོང་ངི་ནང་ང་ཁྱམས་ཏེ་སོང་། ཆུ་ཚང་མ་ཚར་ར་ཅིག་བུ་མོའེ་ཁོ་རང་ངི་ཕྲུ་གུ་བོ་ལྕང་མ་ཆུང་ངུན་ཞིག་གི་སིལ་ལ་བོརས། ཏེ་ནེ་ཧ་ལམ་མི་ཊར་90་ཙམ་ཞིག་གི་ཐག་རིང་ང་སོང་སྟེ་དུགས། ཅིའ་ཟེར་ན་ཁོའེ་སམ། ང་ང་རང་ངི་བུ་ཚ་ཤིན་ལྟ་ཉན་ཅེས་མི་རག། ཡང་ཁོ་ཏེ་ཀ་དུགས་ཏེ་ངུས། བུ་ཚ་ངུ་ཁན་བོ་དཀོན་མཆོག་གི་སན། ཡང་ནམ་ཁའ་ནེ་དཀོན་མཆོག་གི་ཕོ་ཉེ་ཧེ་གར་ལ་མོལས། ཧེ་གར་ཁྱོ་རང་ང་ཅི་སོང་། ཇིགས་མ་ཇིགས། དཀོན་མཆོག་གི་བུ་ཚ་ངུ་ཅེས་པོ་སན་ན་ཛད་དེ་ནོག། རང་ངི་བུ་ཚ་ལྷངས་ཏེ་ལག་པ་ཐམས་ཏེ་སོང་། ངའེ་ཁོའེ་པུར་གྱུད་གུན་གྱལ་ཁམས་ཀྲག་པོ་གྱུར་ཅུག་ཨིན། ཏེ་ནེ་དཀོན་མཆོག་གི་བུ་མོའེ་མིག་པོ་ཕེའ་ཛདས། ཡང་ཁོའ་ཆུ་དོང་ཞིག་ཐོང་། ཁོ་སོང་སྟེ་སྐྱ་པ་ཆུའི་སྐངས་ཏེ་བུ་ཚའ་ཆུ་ཐུང་ཅུག་ག་ཏངས། བུ་ཚ་ལྡན་ཨིན་སོང་ཡང་དཀོན་མཆོག་ཁོ་ཉམ་པོ་ཡོད་པིན། ཁོ་པ་རན་ཟེར་སའེ་རི་སྟོང་ངི་ནང་ང་དུགས་ཡང་མདའ་ཞུ་ཀོལ་ཁན་ཁས་པ་ཞིག་གྱུར།